ཐུབ་བསྟན་གསེར་གྱི་རི་ལ་གནས་འཆའ་ཞིང་། མདོ་སྔགས་བསྟན་པ་རིན་ཆེན་རྒྱན་བཀྲ་ནས། སྐལ་ལྡན་ཆོས་ཀྱི་སྒྲོན་མེ་མ་ནོར་ལམ། སྟོན་མཛད་བཤེས་གཉེན་ཆེན་པོར་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་མདང་དེ་ནས་ཚུགས་པ་ག་ང་དང་སྐད་དེ་ནང་དེ་ནས་བཤེས་པའི་སྤྲིངས་ཡིག་ཤོ་ལོ་ཀ་40་པ་ཚུགས་པ་དེ་ནས་ཞུ་ཚར་ཏེ་ནོག། སོང་པ་སང་ན་ད་དེ་རིང་ང་དང་སྐད་དེ་ནང་ཤོ་ལོ་ཀ་41་པ་ཞུ་ཆ་ནོག། ག་བོ་ཁྱེད་དེ་ན་ཤོ་ལོ་ཀ་41་པའི་ནང་ཁྱེད་དེ་ན། འདོད་སྤྱོད་དགའ་དང་བདེ་དང་སྡུག་བསྔལ་དག། རྣམ་པར་སྤངས་པའི་བསམ་གཏན་བཞི་པོ་ཡིས། ཚངས་དང་འོད་གསལ་དག་དང་དགེ་རྒྱས་དང་། འབྲས་བུ་ཆེ་ལྷ་རྣམས་དང་སྐལ་མཉམ་ཐོབ་གསུངས་ཏེ་འདུག་ག་ལེ། ད་སོང་པ་སང་ན་མདང་ཁྱེད་དེ་ན་ང་དང་བདེན་པ་འདི་སྔན་ལ་དེ་ནས་ཚད་མེད་བཞི་དེ་ནས་སྒོམ་སྟངས་སྐོར་ལ། ག་བྱམས་དང་སྙིང་རྗེ་དག་དང་དགའ་བ་དང་། བཏང་སྙོམས་རྟག་ཏུ་ཡང་དག་བསྒོམ་པར་བགྱི། གོང་མ་རྙེད་པར་མ་གྱུར་དེ་ལྟར་ན། ཚངས་པའི་འཇིག་རྟེན་བདེ་བ་ཐོབ་པར་འགྱུར་ཟེར་རན་པོ་ཅིག། ག་ཁྱེད་དེ་ནང་དེ་ནས་ང་དང་བྱམས་སོགས་ཚད་མེད་བཞི་སྒོམ་སྟངས་སྐོར་ལ་གསུངས་ཏེ་ནོག། སོང་པ་སང་ན་ད་བྱམས་སོགས་ཚད་མེད་བཞི་སྒོམ་པ་ལ་བརྟེན་ན་འབྲས་བུ་ཅི་ཞིག་ཐོབ་པ་ནོག་ཟེར་རན་པོ་ཅིག། གནས་སྐབས་སུ་དེ་ནས་ག་ཁྱེད་དེ་ན་ཨིན་ན་ཟུག་གི་དེ་ནས་ཚད་མེད་བཞི་སྒོམ་པའི་འབྲས་བུ་ཁྱེད་དེ་ན་སངས་རྒྱས་ཀྱི་གོ་འཕང་ཐོབ་པ་ནོག། གོང་མ་ཟེར་རན་པོ་ཅིག་མཐར་ཐུག་སངས་རྒྱས་ཀྱི་གོ་འཕང་དེ་ན་ཚོ་ལ་ཐར་པའི་གོ་འཕང་། གོང་མ་རྙེད་པར་མ་གྱུར་དེ་ལྟར་ན་ཟེར་རན་པོ་ཅིག། མཐར་ཐུག་སངས་རྒྱས་ཀྱི་གོ་འཕང་མ་ཐོབ་ཚུགས་པ་ཡང་ཚངས་པའི་འཇིག་རྟེན་བདེ་བ་ཐོབ་པར་འགྱུར་ཟེར་རན་པོ་ཅིག། ལྷ་ཚངས་པ་ལ་སོགས་པའི་ལྷ་ཡི་བདེ་སྐྱིད་ཕུན་སུམ་ཚོགས་པ་ལ་ལོངས་སྤྱོད་ཅེས་སི་གོ་སྐབས། ལྷ་ཡི་རྟེན་བཟང་པོ་ཐོབ་སྟེ། བདེན་པ་སྡུག་བསྔལ་མེད་པའི་བདེ་བ་དཔག་ཏུ་མེད་པ་མྱོང་ཅེས་ཤིག་གོ་སྐབས་ཅིག་ཐོབ་པ་ནོག། སོང་པ་སང་ན་ང་དང་གནས་སྐབས་འབྲས་བུ་ལྷ་མི་དང་མཐར་ཐུག་འབྲས་བུ་བྱང་ཆུབ་གསུམ་གསུངས་མཁན་ནང་ཙོགས་ལ། ག་གནས་སྐབས་ཀྱི་འབྲས་བུ་དང་མཐར་ཐུག་གི་འབྲས་བུ་གཉིས་ཐོབ་པ་ནོག། སོང་པ་སང་ན་མདང་འོ་དེ་སྐོར་ལ་ང་དང་གསུངས་ཅིག་ཡོང་ས་ལེ། སོང་པ་སང་ན་ད་བསམ་གཏན་བཞི་ཧ་ལེ་ན། འོ་ན་ད་དག་ས་འདི་ཀ་ན་ཁྱེད་དེ་ན་གོང་མ་རྙེད་པར་མ་གྱུར་དང་ཚངས་པའི་འཇིག་རྟེན། འོ་ན་བསམ་གཏན་གྱི་བསམ་གཏན་དང་པོ་གཉིས་པ་གསུམ་པ་བཞི་དེ་ནས་གོ་འཕང་ཐོབ་པ་ལ་འོ་ན་རྒྱུ་ག་ཟུག་ཞིག་དང་ལྡན་དགོས་ས་ནོག་ཟེར་ན་བསམ་གཏན་གྱི་སྙོམས་འཇུག་གམ་ཡང་མིན་ན་བསམ་གཏན་གྱི་ཏིང་ངེ་འཛིན་ལ་སྙོམས་པར་ཞུགས་པའི་སྒོ་ན་ག་གཟུགས་ཁམས་ཀྱི་ལྷ་ཡི་འཇིག་རྟེན་ནམ་གཟུགས་ཁམས་ཀྱི་ལྷ་ཡི་གོ་འཕང་ཐོབ་དགོས་ཟེར་པ་སང་ན། འོ་ན་ད་དེ་ལ་དེ་སྔོན་འགྲོ་ཙོགས་པོ་ཡང་མིན་ན་དེ་སྦྱོར་བའི་ག་རྒྱུ་རྐྱེན་ཙོགས་པོ་ཁྱེད་དེ་ན་ཅི་ཆེད་ཀྱག་ཟེར་ན་ཚད་མེད་བཞི་ཁྱེད་དེ་ན་ང་དང་བཞི་ལྡན་པོ་ཆེད་ཀྱག། ད་བྱམས་སོགས་ཚད་མེད་བཞི་སྒོམ་པ་ལ་བརྟེན་ནས་བསམ་གཏན་བཞི་ཐོབ་པས་ན། འོ་ན་ད་བསམ་གཏན་བཞི་ཐོབ་པས་ན་བྱམས་སོགས་བསམ་གཏན་གྱི་ཏིང་ངེ་འཛིན་དང་སྙོམས་འཇུག་དེ་དག་སྒོམ་པ་ལ་བརྟེན་ན་འབྲས་བུ་བསམ་གཏན་བཞི་པོ་ག་ཟུག་ཐོབ་པ་ཀྱག་ཟེར་ན་དེ་ན་ཙོགས་ལ་ག་ཁྱེད་དེ་ན་ང་དང་འདོད་སྤྱོད་དགའ་དང་བདེ་དང་སྡུག་བསྔལ་དག། རྣམ་པར་སྤངས་པའི་ཟེར་རན་པོ་ཅིག། འོ་ད་དེ་ནས་རང་གི་མི་མཐུན་ཕྱོགས་འདོད་པ་ལ་འདུན་པའི་འདོད་ཆགས་ལ་སོགས་པ་དེ་དག་རྣམ་པར་སྤངས་པའི་བསམ་གཏན་བཞི་ཏིང་ངེ་འཛིན་ནམ་སྙོམས་འཇུག་གི་ཟེར་ཏེ་ནོག་ཧ་ལེ། འདོད་སྤྱོད་དང་ཟེར་རན་པོ་ཅིག་འདོད་པ་ལ་འདུན་པའི་འདོད་ཆགས། དེ་ན་ཙོགས་ལ་དགའ་བ། དེ་ན་ཙོགས་ལ་བདེ་བ། སྡུག་བསྔལ། འོ་དེ་བཞི་པོ་རྣམ་པར་སྤངས་པའི་ཟེར་རན་པོ་ཅིག། ད་དེའོ་ཁྱེད་དེ་ན་བསམ་གཏན་གྱི་གོང་མ་གོང་མའི་ཡོན་ཏན་ནམ་གོང་མ་གོང་མའི་དེ་ནས་སྙོམས་འཇུག་རྒྱུ་སྙོམས་འཇུག་པོ་ཐོབ་པ་ལ་དེ་ངོ་ནས་ཁྱེད་དེ་ན་བར་ཆད་གཅོད་པ་སང་ན་བཞི་པོ་རྣམ་པར་སྤངས་པའི། དཔེར་ན་ང་དང་ག་བསམ་གཏན་དང་པོའི་གོ་འཕང་ཐོབ་པ་ལ་བསམ་གཏན་དང་པོ་རུ་སྐྱེ་བ་ལ་བསམ་གཏན་དང་པོའི་སྙོམས་འཇུག་སྒོམ་དགོས་ཟེར་པ་སང་ན་ད་བསམ་གཏན་དང་པོའི་སྙོམས་འཇུག་པོ་སྐྱེ་དེ་ན་ཅི་ལ་གཉེན་པོ་ཅི་ཟེར་ན་འདོད་པ་ལ་འདུན་པའི་འདོད་ཆགས། མདོར་བསྡུ་ན་འདོད་པ་ལ་སྐྱོན་དང་བསམ་གཏན་དང་པོ་ལ་ཡོན་ཏན་དུ་ལྟ་བའི་སྒོ་ན་འོ་དེ་ཏིང་ངེ་འཛིན་ཉམས་སུ་བླངས་པ་ལ་བརྟེན་ན་ག་ཚངས་རིས་ལ་སོགས་པའི་ཚངས་རིས་ཚངས་ཆེན་ཚངས་པ་མདུན་ན་འདུན། ཁོ་རང་ཡིན་ན་སྙོམས་འཇུག་པོ་ལ་ཡང་ཆེ་འབྲིང་ཆུང་གསུམ་ཡོད་པ་སང་ན་ཆེ་འབྲིང་ཆུང་གསུམ་པོ་ལ་ཡང་ག་བསམ་གཏན་དང་པོའི་ལྷ་ཡི་དེ་ནས་ག་གོ་འཕང་པོ་ཁྱེད་དེ་ན་ཚངས་རིས་ཚངས་ཆེན་ཚངས་པ་མདུན་ན་འདོན་ཟེར་མཁན་པོ་གསུམ་ཐོབ་ཡོད་པ་སང་ན་ད་དེའོ་ལ་ཁྱེད་དེ་ན་འདོད་པ་ལ་འདུན་པའི་འདོད་ཆགས་ལ་སོགས་པ་ལ་སྐྱོན་དང་བསམ་གཏན་དང་པོ་ལ་ཡོན་ཏན་དུ་ལྟ་བའི་སྒོ་ནས། ག་ཏིང་ངེ་འཛིན་ནམ་འོ་དེ་སྙོམས་པར་འཇུག་གོ་ཏིང་ངེ་འཛིན་སྒོམ་དགོས་ཟེར་པ་སང་ན་འོ་དེ་གསུངས་ཏེ་ནོག་ད། འོ་ན་སོང་པ་སང་ན་ད་དེ་ཀ་ན་ཚངས་དང་འོད་གསལ་དག་དང་དགེ་རྒྱས་དང་འབྲས་བུ་ཆེ་ལྷ་རྣམས་དང་སྐལ་མཉམ་ཐོབ་ཟེར་རན་པོ་ཅིག། ཚངས་པ་ཟེར་རན་པོ་ཅིག་ག་ཁྱེད་དེ་ན་བསམ་གཏན་དང་པོའི་ནང་ཚངས་རིས་ཚངས་ཆེན་ཚངས་པ་མདུན་ན་འདོན་ཟེར་ཏེ་བསམ་གཏན་དང་པོ་ཁོ་རང་ནང་ཡང་ལྷ་ཡིན་པ་གང་ཞིག་ལ་ལྷ་ཚངས་པའི་འཁོར་ཡིན་པ་གང་ཞིག་ལ་ལྷའི་གོ་འཕང་ཡིན་པ་ལ་ཡང་ཁོ་རང་ནང་རིམ་པ་གསུམ་ཡོད་པ་སང་ན་འོ་དེ་གསུངས་ཏེ་འོ་དེ་ན་ཙོགས་ལ་འོད་གསལ་ཚད་མེད་འོད། འོ་ག་དེ་ནས་ག་ཁྱེད་དེ་ན་འོད་གསལ་ཚད་མེད་འོད། དགེ་ཆུང་ཚད་མེད་དགེ་རྒྱས། འོ་ད་དེ་ན་ཁེ་ཏེ་ན་འོ་དེ་རིམ་པ་མང་པོ་ཞིག་ཡོད་པ་སང་ན། དེ་ན་ཙོགས་ལ་འབྲས་བུ་ཆེ་བ་མི་ཆེ་བ་མི་གདུང་བ་ལ་སོགས་པ་བསམ་གཏན་བཞི་པ་ལ་ཡང་བརྒྱད། ཨེ་ནས་བསམ་གཏན་གསུམ་པ་ལ་གསུམ། གཉིས་པ་ལ་གསུམ། དང་པོ་ལ་གསུམ་ཡོད་པ་སང་ན་འོ་དེ་ལྷའི་གནས་མང་པོ་ཞིག་ཐོབ་ཡོད་པ་སང་ན་འོ་དེ་ན་ནང་གསེས་ཨེ་ནས་ག་ཁེ་ཏེ་ན་ད་དཔེར་ན་གོ་མའི་ཀ་ཁེ་ཏེ་ན། ཨེ་ནས་ང་དང་འདོད་པ་ལ་འདུན་པའི་ཡང་མེད་ན་འདོད་པ་ལ་འདུན་པའི་ཟན་པོ་ཅིག་ཨེ་ནས་ག་འདོད་པ་ལ་འདུན་པའམ་ཡང་མེད་ན་འདོད་པའི་ཨེ་ནས་འདོད་ཡོན་ལ་ཆགས་པའི་ཨེ་ནས་ཆགས་པའམ་འོ་ད་དེ་དག་ལ་འདུན་པའི་ཨེ་ནས་ཉོན་མོངས་སྤངས་པའི་སྒོ་ནས་བསམ་གཏན་དང་པོའི་ཡོན་ཏན་ཨེ་ནས་ཡོན་ཏན་ཨེ་ནས་མཐོང་བའི་ཨེ་ནས་སྙོམས་འཇུག་ཉམས་སུ་ལེན་པ་ལ་བརྟེན་ནས་ཨེ་ནས་ཚངས་རིས་ལ་སོགས་པའི་ལྷའི་གོ་འཕང་ཐོབ་པ་ནོག་གསུངས་ཏེ། ད་དེ་ན་ཙོགས་ལ་ཨེ་ནི་རྟོག་དཔྱོད་སྤངས་པའི་ཨེ་ནི་བསམ་གཏན་གཉིས་པ་དང་། ཨེ་ནི་དགའ་བ་སྤངས་པའི་ཨེ་ནི་བསམ་གཏན་གསུམ་པ་དང་། ཨེ་ནི་བདེ་བ་དང་སྡུག་བསྔལ་སྤངས་པའི་ཨེ་ནི་བསམ་གཏན་བཞི་པ་བཅས་ཀྱི་ཨེ་ནི་ག་ཡོན་ཏན་ནམ་ཨེ་ནི་ག་ཁེ་ཏེ་ན་རྟོགས་པ་ཡང་མེད་ན་རྣལ་འབྱོར་ཨེ་ནི་ཉམས་སུ་བླངས་པ་ལ་བརྟེན་ནས་ཨེ་ནི་འབྲས་བུ་ཨེ་ནི་ཚངས་རིས་ལ་སོགས་པའི་འོད་གསལ་ལ་སོགས་པའི་ཨེ་ནི་དགེ་རྒྱས་ལ་སོགས་པའི་འབྲས་བུ་ཆེ་བ་ལ་སོགས་པའི་བསམ་གཏན་སོ་སོའི་ལྷའི་ཨེ་ནི་ག་བདེ་བའམ་ལྷའི་གོ་འཕང་ཐོབ་ཅེས་སི་རྒྱུ་ཐོབ་པ་ནོག་གསུངས་ཏེ། ད་དོན་དག་དངོས་པོའི་གནས་ཚུལ་ལ་དེ་རིང་དེ་ཀ་ང་དང་བསམ་གཏན་ཟེར་ནང་མ་ཟེར་ནང་ཨེ་ནི་ངེད་ཅག་མང་པོ་ཞིག་ག་དེ་ཀ་ན་ད་དེ་ཟན་པོ་ཅིག་ཡང་ཚ་བའི་མགོའང་རྨོངས་པའི་འགྲོ་ཙམ་མེད་ནོག། ཅི་ཟེར་ན་ནམ་རྒྱུན་ན་ང་དང་ཨེ་ནི་གཞུང་ང་ཐོས་པ་ནང་ཨེ་ནི་བསམ་པ་རྒྱ་ཆེན་པོ་མེད་ན། ཨེ་ནི་དེ་ཀ་ན་ཁེ་ཏེ་ན་ང་དང་སྒོམ་རྙོག་ཙོགས་ཤིག་ཡང་ན་དཀགས་པོ་ཙོགས་ཤིག་ཡང་ཡིན་ནོག། སོང་པ་སང་ན་ད་ཨེ་ནི་མདང་ཁེ་ཏེ་ན་ང་དང་བྱམས་སོགས་ཚད་མེད་བཞི་ཨེ་ནི་སྒོམ་པ་ལ་བརྟེན་ནས་ཨེ་ནི་ག་བྱམས་ཚད་མེད་བཞི་སྒོམ་ལུགས་སྒོམ་སྟངས་པོ་ཁེ་ཏེ་ན་ཨེ་ནི་ང་དང་རྩེ་གཅིག་པའི་བསམ་གཏན་ནམ་ཡང་མེད་ན་ཏིང་ངེ་འཛིན་སྒོམ་ཅེས་སི་གཞི་གདན་ཙོགས་པོ་ཡིན་ཟེར་ན་པོ་ཅིག་ད་ང་དང་སྒོམ་ཉམས་ལེན་རྒྱབ་ཅེས་སི་སྐོར་ལ་གསུངས་ཏེ་ནོག། ད་དེ་སྒོམ་ཉམས་ལེན་ཚང་མ་ཡོང་ང་ལ་ད་ང་དང་དུས་རྒྱུན་ན་སྒོམ་སྒོམ་ཟེར་ན་པོ་ཅིག་ཡང་ང་དང་མང་པོ་ཞིག་གིས་ཨེ་ནི་ཨིན་ཅི་མིན་ཅི་སྒོམ་ཉམས་ལེན་ཅོ་ཡན་པོ་ཅིག་དེ་འོ་ཞིག་ག་པོ་ཙོགས་སོང་སྟེ་ང་དང་ཨེ་ནི་འདུག་དགོས་ཤེས་ཤིག་གི་བསམ་བློ་འཁོར་འདུག་ག་ལེ། དེ་གཅིག་པོའང་མ་ནོག། འོ་ད་ག་ཁེ་ཏེ་ན་ད་དག་ས་འདི་ཀ་ན་ཁེ་ཏེ་ན་ང་དང་ཅི་གསུངས་ཏེ་ནོག་ཟེར་ན། ང་དང་ཆོས་རྣམ་པར་དག་པ་ཅིག་སྒྲུབ་པ་ལ་ཨེ་ནི་ང་དང་ན་ཞུ་ཁན་ནང་ཙོགས་ལ་ཆོས་ལ་ཤེས་དགོས་ཤེས། ཨེ་ནི་ཆོས་ཀྱི་སློབ་སྦྱོང་ཅོ་དགོས་ཤེས། ཨེ་ནི་ཆོས་སློབ་སྦྱོང་ཅོས་པའི་སྒོ་ན་ད་ག་ཁེ་ཏེ་ན་ང་དང་དག་ས་ཁེ་ཏེ་ན་ཨེ་ནི་སྐྱོན་རྒྱབ་ཁན་པོ་ཁེ་ཏེ་ན་གཉིས་ཡོང་ང་ནོག་ཧ་ལེ། ཕྱི་ལོགས་ཡི་དངོས་པོའི་ཨེ་ནི་རང་མི་མཐུན་ཕྱོགས་སི་ཡང་སྐྱོན་རྒྱབ་ཁན་ཅིག་དང་ནང་བསམ་བློའི་ཨེ་ནི་ག་མི་མཐུན་ཕྱོགས་སམ་བསམ་བློ་རྩོག་པོ་འོང་ནི་ང་དང་སྐྱོན་ཅིག་རྒྱབ་པའི་ཀྱག། ད་ཏིང་ངེ་འཛིན་སྒོམ་ཨེ་ནི་བྱམས་སོགས་ཚད་མེད་བཞི་སྒོམ་པ་ལ་བརྟེན་ན་ནང་བསམ་བློའི་ག་ཁེ་ཏེ་ན་ང་དང་ཨེ་ནི་ངན་པའི་རིགས་ཚང་མ་ཨེ་ནི་སྤོང་ལུགས་སྤོང་སྟངས་སྐོར་ལ་ང་དང་སྒོམ་རྒྱབ་ལུགས་རྒྱབ་སྟངས་པོ་གསུངས་ཏེ་ནོག། ད་སྒོམ་ཟེར་རན་པོ་ཅིག་ང་དང་མང་ཆེ་ཁེ་ཏེ་ན་ཨེ་ནི་ཕྱི་ལོགས་ཨེ་དེ་ནི་དེ་ཚང་མ་རྐྱེན་ངན་ང་དང་མི་མཐུན་ཕྱོགས་ཡང་ན་བདེ་སྐྱིད་ཡོང་ཅེས་ལ་བར་དུ་གཅོད་པ་རྣམས་སེལ་བ་ལ་ཕྱི་ལོགས་ཁོ་རང་ཡང་ང་དང་ལས་ཚང་མ་ཅོ་ན་དཔེར་ན་ག་ང་དང་གྲང་མོ་ཡི་དཀའ་ངལ་ཅིག་ཡོང་ཡོད་ན། གྲང་མོ་ཡོང་སའི་ཇ་ག་ན་གྲང་མོ་ཡོང་བ་གྲང་མོ་མི་ཡོང་སའི་ཨེ་ནི་ལས་ཅོ་ཅེས། ཨེ་ནི་གྲང་མོ་ཡོང་ཅེས་ལ་ཨེ་ནི་ཅི་དང་ཅི་ཞིག་ཡོང་ན་འོ་དེ་ཚང་མ་བཀག་སྟེ་ཨེ་ནི་དྲོན་མོ་ཡོང་ཅེས་སི་ལས་ཤིག་ཅོ་ཡན་པོ་ཅིག་ང་དང་གྲང་མོའི་གཟུགས་པོ་ལ་གྲང་མོ་ཕོག་ཅེས་གྲང་མོ་ཡོང་ཅེས་སི་དཀའ་ངལ་པོ་སེལ་ཉན་འདུག་ག་ལེ། ད་དེ་ན་ཙོགས་ལ་ག་དྲོན་མོ་ཡོད་ས་ཞིག་ག་ཡང་ཚད་པ་ཡོད་ས་ཞིག་ག་ཡང་ཁོ་རླུང་སྐོར་བུང་སྐོར་ཅི་གཏོང་བཏང་སྟེ་ཨེ་སི་ཅི་གཏོང་བཏང་སྟེ་ཡོང་པོ་ཅིག་དེ་དཀའ་ངལ་པོ་སེལ། ལུས་ཀྱི་དཀའ་ངལ་པོ་ཁེ་ཏེ་ན་ཕྱི་ལོགས་ཀྱི་དངོས་པོ་ཡར་རྒྱས་བཏང་ཡན་པོ་ཅིག་ལུས་ཀྱི་དཀའ་ངལ་པོ་ཁེ་ཏེ་ན་ང་དང་སེལ་ཉན་ཡོད་ཀྱག། ཡིན་ནའང་ནང་བསམ་བློའི་ཡ་ཨེ་ནི་དཀའ་ངལ་པོ་ཁེ་ཏེ་ན་ནང་བསམ་བློ་ཁོ་རང་བཏང་སྟེ་དཀའ་ངལ་པོ་སེལ་ཉན་ཅེས་ཤིག་མ་གཏོགས་ཨེ་ནི་ཕྱི་ལོགས་ཀྱི་དངོས་པོ་ཙམ་ཞིག་མཐུན་རྐྱེན་འཛོམས་པོ་ཡོད་ན་ཡང་། ཨེ་ནི་ནང་བསམ་བློའི་དཀའ་ངལ་རྣམས་ནང་བསམ་བློའི་དེ་ནི་ག་མི་མཐུན་ཕྱོགས་ཚང་མ་ཁེ་ཏེ་ན་ང་དང་སེལ་ཉན་ན་མེད་པ་སང་ན་ད་དེའོ་ཨེ་ནི་དེའོ་ལ་ཁེ་ཏེ་ན་ཨེ་ནི་བསམ་བློ་བཏང་ལུགས་བཏང་སྟངས་པོ་ལ་ཨིན་ན་ཟུག་གི་བསམ་བློ་ང་དང་དག་ས་རང་ལས་སླ་མོ་བཅོས་ཏེ་ང་དང་འཁོར་ར་མེད་ཀྱག། ད་དེའོ་འཁོར་ར་ལ་ང་དང་སྒོམ་གྱི་ཉམས་ལེན་ཅིག་ཡོད་ན། འོ་བསམ་གཏན་གྱི་ཏིང་ངེ་འཛིན་གྱི་ཉམས་ལེན་ཅིག་ཡོད་ན། བསམ་བློ་ཁོ་རང་གི་ཡར་རྒྱས་ཁོ་སོང་སྟེ་བསམ་བློ་ཁོ་རང་དེ་ནི་ག་སྐྱོན་དང་ཡོན་ཏན་མཐོང་སྟེ་ག་བསམ་བློ་རྩོག་པོ་ངོ་ནི་རིགས་ལ་སྐྱོན་མཐོང་སྟེ་ག་བསམ་བློ་བཟང་པོ་ངོ་ནི་རིགས་ལ་ཡོན་ཏན་མཐོང་སྟེ། དེ་ག་ན་ང་དང་དེ་ངོ་ནས་དབྱེ་བ་ཕེ་ཤེས་ཏེ། དེ་དབྱེ་བ་ངོ་ཕེ་ཉན་ཏེ། ཨེ་ནི་དེ་ན་ང་གནོད་སྐྱེལ་མཁན་ནི་རིགས་པོ་སྤངས་ཏེ། ཨེ་ནི་ཕན་ཐོགས་མཁན་ནི་རིགས་པོ་ཨི་ངོ་ནན་ཉན་ནེད་ན། འོ་ད་འོ་དེ་ག་ན་ཨེ་ནི་ང་དང་ནང་བསམ་བློའི་ཨེ་ནི་བདེ་སྐྱིད་པོ་ཁེ་ཏེ་ན་ཁྱོང་ཉན་ནེད་ཀྱག། ད་དམིགས་བསལ་གྱི་ག་ང་དང་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཚང་མས་ད་དང་དེ་རིང་ཁེ་ཏེ་ན་ཨེ་ནི་མང་ཆེ་བདེན་པ་ཨེ་ནི་ང་དང་ཕྱི་ལོགས་ཡུལ་ངོ་ཚང་མའི་ནང་ནང་པ་སངས་རྒྱས་པའི་ཆོས་ལ་ཨེ་ནི་ཡིད་ཆེས། ནང་པ་སངས་རྒྱས་པའི་ཆོས་སི་ནང་ཡོན་ཏན་མཐོང་སྟེ་ནང་པ་སངས་རྒྱས་པའི་ཆོས་པོ་བཅོས་ན་མི་སེམས་ལ་འགྱུར་བ་ཡོང་ལུགས་ཡོང་སྟངས་པོ་ཤེས་ཏེ་ཨེ་ནི་དེ་ག་ན་ནང་པ་སངས་རྒྱས་པའི་ཆོས་ལ་སྦྱང་མཁན་མ་མང་པོ་ཞིག་ཡོད་དེ་ནོག་ཧ་ལེ། འོ་ད་དེ་ཡོད་པ་སང་ན་ད་དེ་ག་ན་ཁོང་ང་ཁེ་ཏེ་ན་ད་ཅི་མཐོང་ཡོད་ཀྱག་ཟེར་ན་པོ་ཅིག་ཕན་ཐོགས་ཤིག་ཡོད་མཁན་པོ་ཁ་ཡོད་ལག་ཡོད་ཀྱི་ང་དང་ཕན་ཐོགས་ཡོད་མཁན་པོ་མཐོང་དེ་ནོག། ད་ཁ་ཡོད་ལག་ཡོད་ཕན་ཐོགས་ཡོད་མཁན་པོ་ག་ཟུག་གི་མཐོང་ར་ཟེར་ན་ནང་ཙམ་ཞིག་ང་ཏང་སེམས་ལ་ཡར་རྒྱས་ཆེད་ན་དེ་ག་ན་དེ་སེམས་ནང་པ་སངས་རྒྱས་པའི་ཆོས་ལ་སློབ་སྦྱོང་བཅོས་ཏེ་ཆོས་ཀྱི་གོ་རྟོགས་མང་ང་ན་མང་ང་མང་ང་ཆེན་པོ་ཅིག་མི་ཧྲོ་ཉུང་ཙེ་ཡོང་མཁན། ཧ་ལེ། ད་མི་ཧྲོ་ཉུང་ཙེ་ཡོང་མཁན་ཡོད་ན་དེ་ན་ཙོགས་ལ་མི་དེ་ནས་ག་ཞེ་སྡང་ཉུང་ཙེ་ཆ་མཁན། འོ་དེ་ན་ཙོགས་ལ་ང་རྒྱལ་ཉུང་ཙེ་ཆ་ཅེས། འོ་ད་ནང་པ་སངས་རྒྱས་པའི་ཆོས་ཟེར་ན་ཁྱེད་དེ་ན་ང་རྒྱལ་བཅག་ཅེས་སི་སྐོར་ལ་མ་མང་པོ་གསུངས་ཏེ་ཡོད་ནོག། ཁོང་ཁྲོ་སྤང་ཅེས་སི་སྐོར་ལ་མ་མང་པོ་གསུངས་ཏེ་ཡོད་པ་སང་ན་ད་བདེན་པ་ཨེ་ནི་ག་ཏུར་རྒྱུན་ན་ཁོང་ཁྲོ་མ་ན་རྒྱུན་མ་ཆད་པ་ཡོང་ཉན་མཁན་ནི་མི་ཞིག་ག་ཨེ་ནི་ཁོང་ཁྲོ་ད་ཉུང་ཙེ་མ་གཏོགས་དེ་ནས་ཡོང་མི་ཉན་ཅེས་ཤིག་ཆེད་ན། ཨེ་ནི་ཁོའི་སེམས་ལ་ཧ་ཅང་བདེ་སྐྱིད་ཡིན་ནོག་པ་ད་ལེ། ཁོང་ཁྲོ་ཡོངས་པའི་གནས་སྐབས་ལ་སུ་གཅིག་ལའང་བདེ་སྐྱིད་མེད་པ་སང་ན་སོང་པ་སང་ན་ད་དེ་རིང་ངས་ག་དག་ས་ཡིན་ན་ཟུག་གི་འདི་ན་ཁྱེད་དེ་ན་བསམ་གཏན་བཞིའི་སྐོར་དང་དེ་ཟུག་མང་པོ་ཞིག་གསུངས་ཏེ་འདུག། ཡིན་ནའང་ད་དེ་ཚང་མ་རེ་ན་རེ་ཞུན་ཅིག་འདུག་ན་མ་དེ་ཙམ་ཞིག་ཨེ་ནི་ག་ཁྱེད་དེ་ན་ཕན་ཐོགས་རྒྱ་ཆེན་མོ་མི་ཡོང་ང་བསམ་སྟེ་ཨེ་ནི་ངས་ད་འོ་དེ་དག་ས་མདོར་བསྡུ་ན་ང་ཏང་ནང་པ་སངས་རྒྱས་སི་ཆོས་ཟེར་ན་ཁྱེད་དེ་ན་བདེན་པ་ནང་བསམ་བློའི་ཡར་རྒྱས་བཏང་ཕྱོགས་སི་སྐོར་ལ་ཨེ་ནི་མ་མང་པོ་གསུངས་ཏེ་འདུག། དཔེར་ན་ང་ཏང་དེ་ཡག་ན་ངས་ཞུས་པིན། ཨེ་ནི་ང་སྤྱོད་ལམ་ཀུན་ཏུ་རང་རྒྱུད་ལ་རྟོག་ཅིང་ཉོན་མོངས་སྐྱེས་མ་ཐག་ཟེར་པོ་ཅིག། འོ་ད་ཉོན་མོངས་ཟེར་པོ་ཅིག་ང་ཏང་འདོད་ཆགས་ཞེ་སྡང་ཁོང་ཁྲོའི་རིགས་ཚང་མ་ཉོན་མོངས་ཟེར་ནོག་ལེ། འོ་ད་ཉོན་མོངས་ཟེར་པོ་ཅིག་ཁོ་ཉོན་མོངས་པ་ཁོ་རང་ལས་པོ་ཅི་ཟེར་ན་ག་རང་རྒྱུད་ལ་ཡོད་མཁན་ནི་མི་ཉོན་མོངས་པ་དེ་འདོད་ཆགས་ཁོང་ཁྲོ་ང་རྒྱལ་སུ་ཞིག་གི་ལ་ཡོད་ན་འོ་དེ་མི་ཡི་ཁྱེད་དེ་ན་སེམས་པོ་མ་དུལ་བ་སེམས་པོ་མ་ཞི་བ་སེམས་པོ་ཁྱེད་དེ་ན་འཁྲུག་ཤུག་ཡོད་ཀྱག། འོ་ད་སེམས་པོ་འཁྲུགས་ཟེར་པོ་ཅིག་མི་ཁོ་རང་རང་བཞིན་གྱིས་འཁྲུགས་ཏེ་ཡོང་ནོག། འོ་ད་མི་རང་བཞིན་གྱིས་འཁྲུགས་ཁོའི་སེམས་པོ་འཁྲུགས་པ་སང་ན་ག་མི་ཞིག་ག་འོ་ཞིག་རྒྱ་གར་དེ་མེ་ཀ་སླེབས་ཏེ་ཡོང་ན་ཁོ་ལ་སྐྱིད་པོ་རྩ་བ་ཉིད་ནས་ཡོང་ང་མ་ནོག། མདོར་བསྡུ་ན་བདེ་སྐྱིད་རྩ་བ་ཉིད་ནས་ཡོང་ང་མ་ནོག། འོ་ད་ང་ཏང་སེམས་འཁྲུགས་མཁན་ནི་མི་ཞིག་ཁྱེད་རང་ཁ་འདོན་བཅོས་ཟེར་ན་འོ་ད་ཁོ་ཁ་འདོན་བཅོ་ཅེས་སི་རེ་བ་ཁོ་རང་མེད་ཀྱག། ཁོ་ལ་བྱམས་པ་སྒོམ་ཟེར་ན་ད་སྒོམ་ཅེས་སི་རེ་བ་ཁོ་རང་མེད་ཀྱག། ཅི་ཟེར་ན་ང་ཏང་ཁ་འདོན་དགེ་སྦྱོར་བཅོ་བ་ཡིན་ནའང་འདྲ་ཆོས་བཅོ་ཅེས་ཤིག་ཡིན་ནའང་འདྲ་བྱམས་པ་དང་སྙིང་རྗེ་སྒོམ་ཅེས་ཤིག་ཡིན་ནའང་འདྲ་སྒོམ་མེད་ཀ་སེམས་པོ་ཨེ་ནི་ཞི་ཞིང་དུལ་བ་ཞིག་ཡང་མིན་ན་སེམས་པོ་ཉོན་མོངས་པའི་གཞན་དབང་ཅན་དུ་མ་ཆ་ཨེ་ནི་ཁོ་བདེན་པ་ཨེ་ནི་ང་ཏང་སྐ་ཁྱེད་དང་བཏང་སྙོམས་ལ་ཨེ་ནི་གནས་མཁན་ཅིག་དགོས་འདུག་ག་ལེ། ཨེ་ནི་དེ་ཀ་ན་ཨེ་ནི་ད་བཟོ་སྟེ་ཨེ་ནི་ད་ང་ཏང་དེ་ཚང་མ་ཡོང་ཅེས་ཡོད་ཀ་མ་གཏོགས་ཨེ་ནི་སེམས་པོ་འཁྲུགས་ཏེ་ཡོད་ན་ད་དེ་ཀ་ན་ཨེ་ནི་ང་ཏང་དགེ་བའི་བྱ་བ་ག་ཟུག་ཤིག་དེ་ནི་ཉན་ཅེས་ད་གོང་འཕེལ་ཡོང་ང་མེད་ཀྱག། ད་གལ་ཏེ་ཁ་འདོན་སྐྱོར་ཡིན་འདུག་མཁན་ཅིག་ཡོད་ན་ཁ་ན་ཁ་འདོན་སྐྱོར་ཅེས་མ་གཏོགས་ཁོའི་སེམས་སི་སྣང་བ་ནི་མ་ན་ཆུ་ཁོལ་ལ་ནང་བཞིན་ཅིག་མ་ན་ཁོལ་ཡིན་འདུག་སྟེ་ད་དེ་ནི་ཁ་འདོན་པོ་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་དང་ཡང་དག་པ་ཞིག་ཡོང་ང་ནོག་ཟེར་ན་ཡོང་ང་མ་ནོག། སོང་པ་སང་ན་ག་དཔེར་ན་ང་ཏང་མི་ཞིག་གིས་དེ་ནི་ག་ང་ཏང་ཚ་ཚོད་མེད་ལྟ་བུའི་འགྲོ་ཤིང་ཅིག་ལྟ་བུ་དེ་དེ་ན་ང་དེ་རྩྭ་ངན་ནང་ཚེར་མ་ནང་ལྗང་ཚེར་ངུ་ནི་སེལ་ཏེ་ཕང་ཀ་ནང་ཙོགས་ལ་ང་ཏང་སེམས་སི་ནང་ཡང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ང་ལ་དེ་སེམས་ནང་ལོགས་འཁོར་ཀ་ནི་ནི་ག་འདོད་ཆགས་ཞེ་སྡང་ང་རྒྱལ་འོ་དེ་ཤུགས་ཆེན་མོ་ཡོད་མཁན་ཚང་མ་ཉན་ན་རྩ་བ་ན་སྤང་ཅེས་མ་ཉན་ནའང་དེ་ཤུགས་ཆུང་རུ་བཏང་ཅེས་པོ་ཁེ་ཏེ་ན་ཚང་མ་སང་ཁག་ཅན་ཆེད་ཀྱག། ད་སོང་པ་སང་ན་ད་དེ་སྔོན་ལ་ཁེ་ཏེ་ན་ཨེ་ནི་བདེན་པ་རང་ཨེ་ནི་ང་ཏང་ནང་པ་སངས་རྒྱས་པའི་ཆོས་པའི་ནང་དེ་གནས་ལུགས་ཚང་མ་དེ་གནད་དོན་ཚང་མ་ཁེ་ཏེ་ན་ཧ་ཅང་ཨེ་ནི་ཟབ་ཅིང་རྒྱས་པ་གསུངས་ཏེ་ཡོད་པ་སང་ན་ཨེ་ནི་བདེན་པ་ཨེ་ནི་དང་དེ་རིང་གི་དུས་ཚོད་ལ་ཨེ་ནི་ང་ཏང་ཕྱི་རྒྱལ་ཁག་གི་ནང་ཡང་མིན་ན་ཕི་ལོག་ཡུལ་མང་པོའི་ནང་ཨེ་ནི་ནང་པ་སངས་རྒྱས་པའི་ཆོས་ལ་དོ་སྣང་བཅོས་ཏེ་ནང་པ་སངས་རྒྱས་པའི་ཆོས་ལ་སློབ་སྦྱོང་བཅོས་ཏེ་ཨེ་ནི་ཆོས་པོ་བདེ་མོ་བཅོས་ཏེ་སྦྱངས་ཏེ་སྒོམ་ཉམས་ལེན་བཅོས་ཏེ་ཆོས་སི་ལམ་ན་འགྲུལ་མཁན་ནི་མི་མ་མང་པོ་འདུག་ག་ལེ། འོ་ད་ང་ཏང་ཚང་མ་ཅི་ཟེར་ར་ནོག། དུས་ཚོད་ཐོབ་པ་མི་ནུག་ཟེར་ནོག་ད། འོ་ད་ང་ཏང་ཚང་མ་ནང་ཁང་པའི་ལས་ཅོ་ཅེས་ལ་དུས་ཚོད་ཐོབ་པ་ནོག། ཉི་མ་གཅིག་གི་ནང་ཆུ་ཚོད་འོ་དཔེར་ན་ག་ཕྱི་རྒྱལ་ངུན་ལ་ཁེ་ཏེ་ན་བདེན་པ་ནང་པ་སངས་རྒྱས་པའི་ཁོ་མི་ཞིག་ཨོ་ཕིས་ལ་ཆ་མཁན་ནི་མི་མང་པོ་ཞིག་གིས་ལྟོས་མོལ་འདུག་ག་ལེ། ང་ཆོས་ནང་པའི་ཆོས་སྦྱང་ཡ་ཟེར་དུ་ཨེ་ནི་ཁྱོད་རང་སྦྱང་ཅེས་སི་དུས་ཚོད་ཐོབ་པ་ནོག། ང་ཁོ་སྔ་ཏོག་སྔ་མོ་ན་ལངས་ཏེ་ག་མི་མང་རིགས་ཅིག་ཡ་མ་ཁེ་ཏེ་ན་སྔ་ཏོག་སྔ་མོ་ན་ཨོ་ཕིས་ལ་ཆ་སོང་སྟེ་ཨེ་ནི་ཉི་མ་ཚེ་རེ་ཨོ་ཕིས་ན་ལས་ཅོ་མཁན་ཅིག་ཡོད་པ་སང་ན་ངས་ནང་པ་སངས་རྒྱས་པའི་ཆོས་པོ་ག་རུ་སྦྱང་ཡ་ཟེར་ན་ངས་ག་རི་ནང་འགྲུལ་ཙ་ན་སྦྱང་ཡ་ཟེར་འདུག་ག་ལེ། བདེན་པ་ནང་པ་སངས་རྒྱས་པའི་ཆོས་པོ་སློབ་སྦྱོང་པོ་ཁེ་ཏེ་ན་ང་ག་རུ་ཅོས་པིན་ཟེར་ན་ང་ག་རི་ན་དཔེར་ན་ང་ཏང་དཔོན་པོའི་རིགས་ཡང་མེད་ན་ཨོ་ཕིས་ཆེན་མོ་ཅིག་དང་ཌའི་རེག་ཊར་ཅིག་དང་ཡོད་ཙ་ན་ཁོ་རང་ག་རི་ཡང་མེད་ན་ཁོ་རང་ག་རི་ཌྲའི་བར་ཡོང་བ་ན་ག་རི་སྲུལ་མཁན་ཡང་ཡོད་ན་ཨེ་ནི་ཁོ་རང་ག་རི་རྒྱབ་པའི་ནང་འདུག་སྟེ་ཁོའི་ལམ་པའི་ནང་ཨི་ན་ཨ་ཀ་ཆ་ཙ་ན་གན་ཊ་གཅིག་ཨ་ན་ཨི་ངོ་ཨོ་ཕིས་ན་ནང་ལོག་སྟེ་ཡོང་ཙ་ན་གན་ཊ་གཅིག་སོང་བ་དེ་ན་གན་ཊ་གཉིས་པོ་ཁེ་ཏེ་ན་ཨེ་ནི་ཁོ་ཆོན་ལ་མ་འདུག་བ་དེ་ན་ཀི་ཏབ་སིལ་ཏེ་དེ་ན་ཁེ་ཏེ་ན་ང་ནང་པ་སངས་རྒྱས་པའི་ཆོས་སྦྱང་ཅེས་སི་མདོར་བསྡུ་ན་ང་ཕྱག་དཔེ་སིལ་ཅེས་ཡང་མེད་ན་སློབ་སྦྱོང་ཅོ་ཅེས་སི་གོ་སྐབས་བཟང་ཤོས་པོ་ང་ནམ་ཡོད་ཟེར་ན་ག་རི་ནང་ཡོད་ཟེར་འདུག་བ་ལེ། ཡང་རིགས་ཤིག་གིས་ཨེ་ནི་ག་ཁེ་ཏེ་ན་སྔན་ལ་ང་ག་རི་མེད་པ་སང་ན་ང་དེ་ནི་ཨོ་ཕིས་ལ་ཆ་ཙ་ན་ག་རི་ཊྲེན་ནི་ནང་ཆ་དགོས་ཟེར་པིན། རེལ་ནི་ནང་ཆ་དགོས་ཟེར་པིན། ཡང་མེད་ན་ནི་ང་ཏང་བཱས་སི་ནང་ཆ་དགོས་ཟེར་པིན། ད་དག་ས་ང་ཁེ་ཏེ་ན་ག་རི་ཉོས་པ་སང་ན་ང་ནང་པ་སངས་རྒྱས་པའི་ཆོས་པོ་དེ་ནི་སིལ་ཆ་སྔ་ཐོག་གན་ཊ་1་ནང་ཕེད། ཕི་ཐོག་གན་ཊ་1་ནང་ཕེད་ཐེ་བ་ཐོབ་ཕེད། འོ་དེ་དུས་ཚོད་པོ་ཁེ་ཏེ་ན་ཉི་མའི་ནང་གན་ཊ་3་ཟེག་ཨེ་ནི་ངས་ཆོས་སྦྱང་བྱ་ལ་ཨེ་ནི་དུས་ཚོད་བཏང་ཡ་ཟེར་དོ། ད་དེ་ཀ་ན་ང་ཏང་ཅི་ཧ་གོ་དགོས་ས་ནོག་ཟེར་ན་དཔེར་ན་ང་ཏང་ཚང་མ་ངེད་ཅག་ཚང་མ་མང་ཆེ་བ་ལ་ཨེ་ནི་ད་ཡམ་དོན་ལ་སྐྱོད་དགོས་མཁན་ཅིག་ཨེ་ནི་ཨོ་ཕིས་དང་ལས་ཁུངས་ཅིག་དང་ཕྱག་ལས་ཡོད་མཁན་ཅིག་ཡིན་ན་བདེན་པ་སྐྱོད་དགོས་ས་ནོག། ཕྱག་ལས་མཛད་དགོས་ས་ནོག། རང་ཕྲུ་གུ་ནང་ནང་མི་ཚང་མ་གཟིགས་དགོས་ཟེར་པ་སང་ན་ཡིན་ནའང་ཆོས་སྦྱང་བྱ་སི་གོ་སྐབས་པོ་ང་ཏང་ཐོབ་པ་མི་ནུག་ཐོབ་པ་མི་ནུག། ང་ཏང་མ་ཕིང་ང་ཡོད་ཀྱག་མ་གཏོགས་ཕིང་ན་འོ་ད་ང་ཏང་ག་རི་ཡོད་མཁན་ནི་ག་ཁེ་ཏེ་ན་ང་ཏང་ག་རི་ཡོད་མཁན་ནི་ཕན་ཐོགས་པོ་འོ་དེ་ན་ནན་ཉན་ན་ནོག་ལེ། འོ་མགྱོགས་པ་མགྱོགས་པ་ཨ་ན་སོང་སྟེ་ནང་རྐྱངས་ཏེ་སོང་སྟེ་འོ་ལས་ཁུངས་ང་སོང་། ལས་ཁུངས་ནས་ཡང་རྐྱངས་ཏེ་ནང་ང་ལོག་སྟེ་ཡོངས་ཏེ་ཨེ་ནི་ཡམ་དོན་ལ་ཡང་དེ་བ་གར་ས་ག་ལ་འཁོར་རེན་ཅིག་ཨེ་ནི་ག་ཨེ་ནི་གར་ས་ག་ལ་དུས་ཚོད་འགོར་ལ་ཆ་མ་བཅུག་ག་ཨེ་ནི་ཡང་མཛའ་བོ་ངོ་ཤེས་ཟེར་ན་ཙག་པོ་ཨ་ངོ་ཡིན་བ་ཁྱམ་ཨེན་ཅིག་འཁོར་རེན་མ་འདུག་ག་ནང་ང་ཡོངས་ཏེ་ཆོས་སིལ་ན་ཆོས་སིལ་ཆ་སི་གོ་སྐབས་བང་འདུག། ཆོས་སྦྱང་ན་སྦྱང་ཆ་སི་གོ་སྐབས་བང་འདུག། སོང་པ་སང་ན་ང་ཏང་འོ་དེ་དུས་ཚོད་པོ་ནན་ན་མི་ནུག་བ་ལེ། འོ་ད་དེ་ན་ཙོགས་ལ་ཨེ་ནི་དཔེར་ན་ག་ང་ཏང་དཔེར་ན་ངེད་ཅག་ནང་མི་ཚང་མ་འཛོམས་ཏེ་ཨེ་ནི་རང་ཡང་ནང་ཁང་པའི་ནང་འཛོམས་ཏེ་ཨེ་ནི་ཕི་ཏོག་སྔོན་ཟེར་ར་ཙོགས་ང་ཏང་ནང་མི་ཚང་མ་འཛོམས་ཨིན་ཅིག་བཏང་ཡིན་ནོག་བ་ལེ། འོ་ད་ག་ཉི་མ་ཚང་མ་རང་རང་ངི་ལས་ཨེ་ནི་གང་བོ་ཞིག་ག་སྐྱོད་ག་ནང་ང་ནང་ཨ་བཞུགས་མཁན་ནི་ཨ་བ་ལེ་ཨ་མ་ལེ་ཞིང་ལས་ཁང་ལས་མཛད་མཁན་ནི་ཨེ་ནི་ཉི་མ་ཡང་ཞིང་ག་ཕྱག་ལས་མཛད་སྐྱོད་དགོས་ཤེས། ཨེ་ནི་ག་ཡང་ང་ཏང་ལས་ཁུངས་ཅི་དང་ན་སྐྱོད་དགོས་མཁན་ནི་ན་ནི་འདི་ཟུག་ག་སྐྱོད་པ་ཉི་མ་ཚང་མ་མ་འཛོམས་ན་ཕི་ཏོག་ང་ཏང་ཚང་མ་འཛོམས་མཁན་པོ་ཅིག། འོ་ད་དེ་ཀ་ན་ང་ཏང་དེ་ནི་ཚང་མ་མཉམ་པོ་འཛོམས་ཏེ་སྒྲོལ་མ་གཉིས་ཡང་མེན་སྒྲོལ་མ་གཅིག་མིན་ནི་མ་སྐྱོར་ན་དེ་ན་ཞག་དང་ཆད་མ་བཅུག་ག་སྐྱོར་ན། འོ་ད་ཡོང་ཆ་ཆ་ནི་ཕྲུ་གུ་ལ་ཡང་དེ་ཀ་ན་གོམས་གཤིས་ཐེབས་ཏེ་ཨེ་ནི་དེ་ཀ་ན་བདེན་པ་ཡ་རབས་བཟང་སྤྱོད་ལོབས་ཏེ་ཨེ་ནི་ཕྲུ་གུ་ལ་སྒྲོལ་མ་སྐྱོར་ན། ཨེ་ནི་ཁོ་ཕྲུ་གུ་ཆུང་ཙེ་ཁེ་ཏེ་ན་བདེན་པ་མ་རིག་པ་ཅན་ལྡད་པ་ཅན་ཡོད་པ་སང་ན་ཁོང་ང་ཏང་སྐྱོར་རིན་སྐྱོར་རིན་ཅིག་ན་བན་ཆེ་གི་ཕྲུ་གུ་ཁོ་རང་ངོ་ལ་ལོབས་ཏེ་ཡོང་འདུག་ག་ལེ། ཨེ་ནི་བན་ཆེ་ང་ཏང་སྐྱོར་རན་པོ་ཅིག་ཕྲུ་གུ་ཀུན་ནི་སང་ང་སང་འདི་སྐྱོར་དགོས་ཤ་ཨིན་ཀྱག་ཧ་ལ་བསམ་མཁན་ཅིག་ཡོང་ངན་པོ་ཅིག། ཨེ་ནི་ང་ཏང་སྤེ་ཆ་སིལ་ཏེ་སྐྱོར་རེ་ན་བན་ཆེ་ཁོང་སང་འདི་སྤེ་ཆ་སིལ་མཁན་སིལ་ཆས་པོ་སྦྱངས་ཏེ་དེ་ཀ་ན་ཨེ་ནི་ཁོང་ང་གོམས་གཤིས་ཐེབས་ཏེ་བདེན་པ་ང་ཏང་དེ་ནས་ང་ཏང་ལ་དྭགས་སི་ནང་སྤྱི་ཚོགས་སི་ནང་མང་པོ་འདུག། ཨེ་ནི་ག་ཨ་བ་ལེ་ན་ཨ་མ་ལེ་བདེན་པ་མང་པོ་ཞིག་གིས་རང་ང་ཕྲུ་གུ་ལ་བདེན་པའི་བརྩེ་བའི་ཀུན་ནས་བསླངས་ཏེ་ཨེ་ནི་རིན་ཅན་ཚོར་ཏེ་ཆོས་སིལ་ཅེས་ནང་ཆོས་དེ་ནས་ག་ཕྱག་མ་ཎི་ཅི་གཏོང་འདོན་ཅེས་ཨེ་ནི་སྒྲོལ་མ་ཁ་འདོན་དགེ་སྦྱོར་འདོན་ཅེས་མང་པོ་ལྷབས་འདུག་ག་ལེ། ངེད་ཅག་ཚང་མ་ལ་བདེན་པ་ངའི་སྙིང་ཐག་པ་ནས་ཐུགས་རྗེ་ཆེ། ག་ཕ་མ་ཞིག་ཡིན་ན་ཅོ་ལུགས་ཅོ་དང་པོ་འོ་དེ་ཀ་ན་ཤེས་ཏེ་ནོག། འོ་ད་བདེན་པ་རང་ང་ཆོས་སི་ཀ་ན་ཡི་ཕན་ཐོགས་ཡོད་མཁན་པོ་མཐོང་ཡོད་མཐོང་ཡོད་ཅིག། ད་ཕྲུ་གུ་ཙ་ན་ཕྲུ་གུ་ན་ནམ་ཞིག་ན་འོ་དེ་ཟུག་ཆོས་སི་ཕན་ཐོགས་ཤིག་ནན་ན་ཁོ་རང་སེམས་ལ་བདེ་སྐྱིད་ཅིག་ཡོང་ང་ནོག་བསམ་སྟེ། དེ་མེད་ན་ག་ང་ཏང་ལས་ཁུངས་ཅིག་ག་སོང་སྟེ་པེ་ནེ་མང་པོ་ན་ཕོགས་མང་པོ་ཞིག་ཐོབ་ཡོད་ན་ཡང་ཁོ་པེ་ནེ་ནི་པེ་ནེ་རང་ཨིན་ནོག། ད་ག་ཤུ་གུ་ཨིན་ནོག། ཨིན་ན་ང་ཏང་དེ་ཀ་ན་ཕན་ཐོགས་ཡོད་དེ་ནོག། དེ་ང་ཏང་དགོས་ཏེ་ནོག། ཨིན་ན་དེ་ན་ལ་གཅིག་པོ་ལ་སེམས་པ་ཆགས་ཏེ་དེ་ན་སང་ཚ་ལྷག་པ་ཅང་མེད་ཀྱག་བསམ་སྟེ་འདུག་ན་ཨེ་ནི་ནང་པ་སངས་རྒྱས་སི་ཆོས་སི་སློབ་སྦྱོང་པོ་ཨེ་ནི་དེ་ཙམ་ཞིག་མེད་མཁན་ནི་རྟགས་པོ་ང་ཏང་རང་ན་རང་སྟན་ཏེ་ནོག་ལེ། སོང་པ་སང་ན་ད་ངས་དེ་རིང་དོན་དག་རྡོག་རྡོག་པོ་ཞུ་ཅེས་ཅི་ཨིན་ཟེར་ན་མདང་ང་ཏང་ཁེ་ཏེ་ན་ཚད་མེད་བཞིའི་སྒོམ་སྟངས་སྐོར་ལ་གསུངས། དེ་རིང་དེ་ནས་བསམ་གཏན་བཞིའི་ཏིང་ངེ་འཛིན་སྙོམས་འཇུག་ཨེ་ནི་སྒོམ་སྟངས་སྐོར་ལ་གསུངས། ད་ཨིན་ན་འདི་ཀ་ན་དག་ས་རང་རེ་རེ་ནང་རེ་རེ་ངེད་རང་ཨེ་ནི་བསམ་གཏན་གྱི་ཏིང་ངེ་འཛིན་གྱི་སྙོམས་འཇུག་ངེད་རང་སྒོམ་འདི་དག་ས་རང་ལ་སླ་བོ་ཅིག་ཨི་ཟུག་ཤེས་ཉན་ན་ནོག་ཟེར་ན་འདི་ཀ་ན་ཉན་ན་མ་ནོག། མ་ཉན་ན་ཡང་འོ་ད་ང་ཏང་གཙོ་བོ་ཐབས་ལ་འབད་ཅེས་པོ་ཅི་ནོག་ཟེར་ན་སེམས་ཉོན་མོངས་པའི་གཞན་དབང་དུ་མ་ཆ། སེམས་འདོད་ཆགས་ཞེ་སྡང་གི་མངོན་གྱུར་མ་བཅུག་ག། འོ་ད་ང་ཏང་འདོད་ཆགས་ཞེ་སྡང་གི་དབང་དུ་མ་བཏང་ང་ཀ་བོར་ཉན་ན། ཧ་ལེ། གོ་མ་རང་ཁེ་ཏེ་ན་ང་ཏང་གན་ཚེར་མ་ཉི་མའི་ནང་ཚེར་མ་10་ཁོང་ཁྲོ་ཟ་མཁན་ཅིག་ཡོད་ན་ཚེར་མ་5་མིན་ནི་ཁོང་ཁྲོ་ཟ་མི་ཉན་ཅེས་སི་ཐབས་ཤོས། དེའི་སྟེང་ན་ཚེར་མ་1་མིན་ནི་ཟ་མི་ཉན་ཅེས་སི་ཐབས་ཤོས། དེའི་སྟེང་ན་ཨེ་ནི་ག་མ་ན་མ་ན་ཉུང་ཙེ་ཨེ་ནི་དེ་ན་ཙམ་ཞིག་ང་ཏང་ཁོང་ཁྲོ་ཉུང་ང་ཆེ་དེ་ཙམ་ཞིག་ང་ཏང་ཞེ་སྡང་ཉུང་ང་ཡོང་ང་ནོག། དེ་ཙམ་ཞིག་ང་ཏང་ཕྲག་དོག་ཉུང་ང་ཡོང་ང་ནོག། དེ་ན་ཕྲག་དོག་དང་ཞེ་སྡང་ཉུང་ང་ཡོང་བ་གཞན་ལ་གནོད་པའི་བསམ་བློ་ཁེ་ཏེ་ན་ཉུང་ང་ཡོང་ང་ནོག། གཞན་ལ་གནོད་པའི་བསམ་བློ་ཡོང་བ་དེ་ཕི་ལ་ང་ཏང་བསམ་བློ་མང་པོ་བཏང་དགོས་ས་མེད་ནོག། དེ་ཕི་ཡ་ང་ཏང་ལས་མང་པོ་ཅོ་དགོས་ས་མ་ནོག། དེ་ཕི་ཡ་ང་ཏང་ཁ་ངན་ཚིག་ངན་མང་པོ་བཀོལ་དགོས་ས་མེད་པ་སང་ན་འོ་དེ་ཀ་ན་ང་ཏང་ཨེ་ནི་ཆོས་པོ་བདེན་པ་འོ་དོ་ནོག། སོང་པ་སང་ན་ད་བདེན་པས་ཨེ་ནི་ངེད་ཅག་ག་ངས་ད་དེ་རིང་ཞུ་ཅེས་སི་དོན་དག་པོ་ཅི་ཨིན་ཟེར་ན་ང་ཏང་མང་པོ་ཞིག་ངེད་རང་ཆོས་སྦྱང་ཡ་ད་ཅིག་ཅོས་ཟེར་ན་པོ་ང་དུས་ཚོད་ཐོབ་པ་མི་ནུག་གསུངས་དོ། ཨིན་ན་ཨིན་ནོག། ང་ཏང་དུས་ཚོད་པོ་མ་རིན་ཅན་ཨིན་ནོག། ག་ང་ཏང་སློབ་སྦྱོང་ཅོ་མཁན་ཅིག་མི་རྣམ་དཔྱོད་ཅན་ཅིག་ཡང་མེད་ན་ང་ཏང་བསམ་བློ་བཏང་བཟོ་འདུག་བཟོ་ཤེས་མཁན་ནི་མི་ཞིག་ཨིན་ན་ཚང་མ་སང་རྩ་ཆེ་ཤོས་པོ་ཅི་ནོག་ཟེར་ན་དུས་ཚོད་པོ་ནོག། ང་ཏང་རང་ནང་རང་ཡང་སང་དུས་ཚོད་ལ་བགོས་ཏེ་ཧ་ལེ། སྔ་ཏོག་ང་ཨི་ཙམ་ཞིག་ག་ལངས་ཡིན་བསམ་སྟེ་མདང་ན་ང་ཏང་བསམ་གསུངས་ས་ལེ། ཕི་ཏོག་ང་ཏང་གཉིད་ལོག་ཙ་ན་བསམ་བློ་བཏང་སྟེ་འདུག་ན་སྔ་ཏོག་ལངས་ཉན་ན་ནོག་ཟེར། དག་ས་ང་ཏང་མང་པོ་ཞིག་ཁེ་ཏེ་ན་བསམ་བློ་ཅི་བཏང་རོགས་ཟེར་ན་ཆོས་ཅོ་ཅེས་པོ་ཁག་ཅན་མ་མཐོང་། དེའོ་སྦྱང་དགོས་ཤེས་པོའང་ཁག་ཅན་མ་མཐོང་པ་སང་ན་ཐོ་རས་སྔ་ཏོག་ང་ག་རེ་10་ཚུགས་པ་གཉིད་ལོག་སྟེ་འདུག་ཡིན་བསམ་ན་ཨེ་ནི་གཉིད་ཡོང་ང་ནོག། ད་10་ཚུགས་པ་ཁོ་ཡོང་ང་ནོག། ཅི་ཟེར་ན་དེ་རིང་ཀུན་སློང་པོ་ཁོ་རང་10་ཚུགས་པ་གཉིད་ལོག་ཅེས་ཟེར་ནི་བསམ་བློ་ཁུར་ཏེ་པ་སང་འོ་སྔ་ཏོག་ང་ག་རེ་5འི་ཀ་ལངས་ཡིན་བསམ་སྟེ་བསམ་བློ་ཁུར་མཁན་ཅིག་ཡོད་ན་6འི་ཀ་ལངས་ཏེ་བསམ་བློ་ཁུར་ཏེ་6འི་ཀ་ལངས་ན། འོ་ད་སྔ་ཏོག་ག་རི་6ན་7་8་9་ཚུགས་པ་ཨེ་ནི་ཞལ་འདོན་མཛད་མཁན་ཅིག་ཡིན་ན་གྷན་ཊ་3་ཆ་རུག་ག་ལེ། ད་གྷན་ཊ་3་ཡིན་ན་ང་ཏང་ཞལ་འདོན་མཛད་ཅེས་ཤིག་མི་ཚར་ཅེས་ཤིག་མ་དཀགས་པོ་ནོག། ད་བདེན་པ་ང་ཏང་དེ་ནི་བདག་བསྐྱེད་རྒྱ་ཆེན་མོ་ཅི་དང་འདོན་ན་མཛད་མཁན་ཡིན་ན་མ་ཚར་ར་ཡོད་འགྲོ། དེ་མེད་ན་དུས་རྒྱུན་ན་ང་ཏང་མི་ངོ་ནས་ཁ་འདོན་དགེ་སྦྱོར་ག་ཁེ་ཏེ་ན་སྒྲོལ་མ་ནང་དགའ་ལྡན་ལྷ་བརྒྱ་མ་ཟེར་ར་ཚོ་ཡོན་ཏན་ཨི་ཟུག་གི་ཕྱག་དཔེ་ག་རིགས་ཉུང་ངུན་ཅིག་མ་གཏོགས་སྐྱོར་མཁན་མེད་མཁན་ངོ་ལ་གྷན་ཊ་3་ཡིན་ན་མི་ཚར་ཅེས་ཤིག་མ་ན་ཡོད་མེད་ཀྱག། དེ་ན་ཚོ་ལ་གྷན་ཊ་3་ཡིན་ན་ང་ཏང་ཆོས་ཨེ་ནི་ཉན་མཁན་ཅིག་ཡང་ན་ཆོས་ལ་སློབ་སྦྱོང་ཅོ་མཁན་ཅིག་ཡོད་ན་ངས་དཔེར་ན་ང་ཏང་ཁེ་ཏེ་ན་དཔེར་ན་ངའི་གཟིགས་ཀ་ན་ངེ་ཞང་ཞུན་ཅིག་ཡོངས་ཏེ་ནོག། མང་ཆེ་མི་ནེ་15་20འི་བར་བའི་ནང་མི་ནེ་མ་ན་བར་བར་ལ་25་རེ་ཆ་རུག་མ་གཏོགས་མང་ཆེ་ཨི་ཟུག་ཞིག་མ་ནེ་ཞུ་བ་མེད་ད་ལེ། སོང་པ་སང་ན་ད་དེ་ཀ་ན་ང་ཏང་མི་ཚར་ཅེས་ཤིག་མ་ན་མི་ནུག་བ། སོང་པ་སང་ན་ད་ང་ཏང་ཚང་མ་རང་དུས་ཚོད་རིན་ཅན་པོ་ཕིངས་ཏེ་ཨེ་ནི་ཆོས་ཀྱི་སློབ་སྦྱོང་ཅོ་བ་མཛད་ཟེར་ཏེ་ཞུ་ཅེས་སི་དོན་དག་པོ་དེ་ཡིན། ཨེ་ནི་ག་དུས་ཚོད་པོ་ང་ཏང་མ་ཕིང་ང་མ་གཏོགས་ང་ཏང་དུས་ཚོད་ང་ཏང་ཕིང་ན་དུས་ཚོད་ང་ཏང་ཐོབ་བ་ནོག། འོ་ད་ང་ཏང་དུས་ཚོད་ཐོབ་བ་མི་ནུག་ཟེར་ཡ་ནོག། ཨེ་ནི་ཕི་ཏོག་ནང་ཡོངས་ཏེ་ནང་ད་ང་ཏང་གོ་མེ་ཀ་ཁོ་གནས་ཚུལ་བ་ཚུལ་གཟིགས་ཟེར་ན་ཊི་བི་ཡ་གཟིགས་ཟེར་ན་ད་དེ་ནས་ཕི་ཏོག་ཚེ་རེ་ཨལ་ཏ་ག་རི་10་སོང་སྟེ་ཡང་ད་རུང་ཊི་བི་ཡ་གཟིགས་ཟིན་ཅིག་11་སོང་སྟེ་ཡང་ག་རི་12་སོང་སྟེ་ཡང་ད་རུང་ཊི་བི་ཡ་གཟིགས་ན་ད་དེ་ནང་ཁེ་ཏེ་ན་ཨེ་ནི་ནང་ཅིག་ཡིན་ན་ག་ནང་པ་སངས་རྒྱས་པའི་ཆོས་ཉམས་ལེན་ཅོ་མཁན་ནི་ཨེ་ནི་གྲོང་པ་ཞིག་རྟགས་ཤིག་ཡིན་ནོག་ག་ཟེར་ན་མ་ནོག་ལེ། ཁོ་ཊི་བི་ཡང་ང་ཏང་གཟིགས་དགོས། འཛམ་བུ་གླིང་གི་གནས་སྟངས་མཁྱེན་དགོས། གནས་ཚུལ་མཁྱེན་དགོས། ཡིན་ནའང་ཁོ་དུས་ཚོད་དུས་ཚོད་ལ་ཁོ་བཀག་སྟེ་ཕྲུ་གུ་ལ་སློབ་སྦྱོང་ཅོ་ཅུག། རང་ཡང་ཁ་འདོན་དགེ་སྦྱོར་སྐྱོར། ཨེ་ནི་དེ་ན་ཚོ་ལ་ང་ཏང་ཡང་ཆོས་སྤྱི་དང་ལྡན་པ་རྒྱལ་བ་རིན་པོ་ཆེ་ལ་སོགས་པ་ང་ཏང་སྐྱེས་བུ་དམ་པ་བླ་མ་དེ་ནི་ང་ཏང་ཆོས་ལུགས་སོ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 ་བླ་མ་ངོ་ནས་བཀའ་སློབ་བཀའ་ཆོས་མ་མང་པོ་འདུག་ག་ལེ། འོ་དེ་ཚང་མ་ཉན་བཅུག་སྟེ། ཨེ་ནི་ག་ཨ་ཟུག་གོ་དེ་ངུན་ཕྲུ་གུ་ལ་སྦྱང་བཅུག་ན་དེ་ག་ན་ང་ཏང་བདེན་པའི་ཡར་རྒྱས་ཡོང་ང་ནོག། ཞག་ཞིག་ན་ཞག་ཞིག་ན་རང་ཕྲུ་གུ་འདོད་ན་ཨ་བ་ན་ཨ་མ་ན་མི་ཚེ་ཡང་སྐྱིད་པོ་ཞིག་ཚོར་ར་ནོག། གལ་ཏེ་ཕྲུ་གུ་མ་འདོད་ན་ཕྲུ་གུ་ཐོ་རས་ཆེན་མོ་སོང་སྟེ་ན་ཡ་རབས་བཟང་སྤྱོད་ཅན་ཅིག་མ་གྱུར་ན་ཨེ་ནི་ཕྲུ་གུ་ཆང་འཐུང་མཁན་ཅིག་ཕྲུ་གུ་ཨ་རག་འཐུང་མཁན་ཅིག་ཕྲུ་གུ་སིག་རེཊ་འཐུང་མཁན་ཅིག་ག་གྱུར་ན། ཨེ་ནི་ཨ་བ་ན་ཨ་མ་ལ་ད་སིག་རེཊ་འཐུངས་ཏེ་ཆང་འཐུངས་ཏེ་དེ་ནས་ག་ན་འདུག་ན་འགྲོགས་པ་དེ་འདུག་ག་མེན་ནོག་ལ། དེ་ག་ན་འཛིང་མོ་བཏང་ང་ནོག། ཨ་ན་ཟེར་གྱི་ཡོང་ང་ནོག། དེ་ན་ཟེར་གྱི་ཡོང་ང་པོ་ཅིག། ཨ་བ་ན་ཨ་མ་ལ་གོ་མེ་ཀ་ནི་ཕྲུ་གུ་མ་སྐྱེ་བའི་དཀའ་ངལ། དེ་ན་ནི་ཕྲུ་གུ་ཨེ་ནི་ག་ཆེན་མོ་མ་ཆགས་སློབ་སྦྱོང་ཚད་ལྡན་ཅིག་མ་ཐོབ་པར་དཀའ་ངལ། ད་དེ་ན་ནི་ཕྲུ་གུ་ཆེན་མོ་སོང་དེ་ན་ཡང་ཕྲུ་གུ་ལ་བག་སྟོན་ཅིག་བཅོས་ཏེ་ཡང་མགོ་མ་ཐོན་ནི་དཀའ་ངལ་ཅིག། ད་དེ་སྟིང་ན་ད་རུང་ཡང་ཨ་བ་ན་ཨ་མ་ལ་ཡང་ཚེར་ཀེག་སྟན་ཡིན་བོར་ན། ད་ཨ་བ་ན་ཨ་མའི་དེ་མི་ཚེ་གོམ་དོ་ཨེ་ནི་ཕྲུ་གུའི་ཚེར་ཀེ་ནང་ཕུད་དགོས་པ་སང་ན་སྡིག་པ་རིགས་གཉིས་ཀ་ལ་མ་སྡུག་བསྔལ་ཅན་ཡིན་ནོག། སོང་པ་སང་ན། འོ་ད་ང་ཏང་ཨ་བ་ན་ཨ་མ་ངེ་ཞང་སུ་དང་སུ་ཞིག་ཡིན་ན་ཕྲུ་གུ་མ་འོངས་པ་ཡོང་ཅེས་ཅན་ནི་མི་ཚེ་ནང་འོ་ཟུག་གི་ལམ་ན་མི་ཆ་ཅེས་ལ་དག་ས་ན་ཕྲུ་གུ་ལ་གོམས་གཤིས་ངན་པ་ངུན་སྤང་བཅུག་སྟེ་གོམས་གཤིས་བཟང་པོ་བསྟེན་ན་ཞག་ཞིག་ན་ཞག་ཞིག་ཕྲུ་གུ་བདེན་པའི་རང་ཨེ་ནི་ཚད་དང་ལྡན་པ་ཞིག་དང་ཡོན་ཏན་ཕུན་སུམ་ཚོགས་པ་ཞིག་དང་ཨ་བ་ན་ཨ་མའི་ཁ་ལ་ཉན་པོ་ཞིག་གི་ཕྲུ་གུ་ཞིག་ཡོང་ཅེས། འོ་དེ་ཙ་ན་ཁོ་ང་ཏང་ཆུ་མ་ཡོང་གོང་ང་རག་ཟེར་ཆ་མེད་ན། དེ་ན་ཚོ་ལ་ག་ང་ཏང་ཁེ་ཏེ་ན་དཔེར་ན་ང་ཏང་ཅུ་ལི་ཞིག་བཙུགས་ཏེ་ཡོད་ན་ཅུ་ལི་ཆེན་མོ་སོང་སྟེ་བདེན་པ་ང་ཏང་བཅུག་ཡོད་ན་ཨེ་ནི་གོ་མ་ཀ་ན་ཁེ་ཏེ་ན་ཅུ་ལི་ལག་ཚུགས་བཙུགས་ཏེ་སོན་བཏབ་སྟེ་དེ་ཀ་ན་ཨེ་ནི་ང་ཏང་ཆུ་བཏང་དགོས་ས་ཆུ་བཏང་ལུད་བཏང་དགོས་ས་ལུད་བཏང་། ཨེ་ནི་དེ་ཡམ་དུན་ན་ཡང་རྩྭ་ངན་དང་ཡང་ལྕང་མ་བང་མ་ཅི་དང་སྐྱེས་ཏེ་ཡོད་ན་དེ་འུན་བཅད་དེ་འཕངས་ཏེ་ཨེ་ནི་ཁོ་ག་མི་དགོས་ཤེས་པོ་ཨེ་ནི་ག་འཕང་དགོས་ཤེས་ན་དགོས་ཤེས་པོ་བསྟེན་ཏེ་ཨེ་ནི་ང་ཏང་དོ་ལ་ཡ་ཤ་བཅོས་ཏེ་ཨེ་ནི་ཅིག་ར་མ་བ་ལང་ཅི་དང་ཟ་ན་ཨེ་ནི་དོ་ལ་ཡང་ཡམ་དོ་ན་སྐྱོར་ར་སྐྱོར་མཁན་ནང་ཙོགས་ལ་འོ་ད་ང་ཏང་ཕྲུ་གུ་རང་ནོ་ནོ་ནོ་མོ་ལི་ངུ་ན་ཁེ་ཏེ་ན་འོ་ཟུག་གི་ག་ཁོ་ཅི་ཞིག་གི་གནོད་རྒྱབ་འདུག་ཅི་ཞིག་གི་ཕན་ཐོགས་སུ་བསྟེན་ཅིག་ཨེ་ནི་ཕྲུ་གུ་བ་བྱམས་སྐྱོང་བཅོ་ན་ཨེ་ནི་ང་ཏང་ཞག་ཞིག་ན་ཞག་ཞིག་བདེན་པ་རང་ཕྲུ་གུ་ཁེ་ཏེ་ན་བདེན་པ་སྤྱི་ཚོགས་སི་ནང་མིང་ཡོད་མཁན་ཅིག་སྤྱི་ཚོགས་ལ་ཞབས་ཕྱི་ཞུ་ཉན་མཁན་ཅིག་རང་གཞན་ཚང་མ་ལ་བདེ་སྐྱིད་ཁྱོང་མཁན་ཅིག་གི་ཕྲུ་གུ་ཞིག་འགྱུར་ཉན་ཅེས་སི་ལམ་པོ་ཁེ་ཏེ་ན་འོ་དེ་ན་ནོག། སོང་པ་སང་ན་ད་དེ་ཀ་ན་ཁེ་ཏེ་ན་དེ་རིང་ངི་རེད་དང་ཞོར་ཙོགས་ལ་ཨི་ཟུག་མང་པོ་ཞུ་ཅེས་ཤིག་སོང་། ཨེ་ནི་ཚང་མ་ལ་ཐུགས་རྗེ་ཆེ། འཇུ་ལེ།